ܐܪ̈ܚܢ ܝܩܝܪ̈ܐ، ܝܠܘܦܝܬ̈ܐ ܘܝܠܘܦ̈ܐ ܚܒܝܒ̈ܐ، ܒܫܝܢܐ ܐܬܐ ܠܘܟܘܢ ܕܫܪܝܟܘܬܘܢ ܥܡܢ ܓܘ ܕܐܗܐ ܚܘܪܙܐ ܕܐܗܐ ܪܡܫܐ. ܐܝܩܪܢ ܪܒܐ ܓܘܪܐ ܝܠܗ ܘܚܕܘܬܢ ܠܝܬ ܠܗ ܬܚܘܒܐ ܕܐܝܬܠܢ ܬܠܬܐ ܐܪ̈ܚܐ ܝܩܝܪ̈ܐ ܕܝܢܐ ܐܬܝܐ ܡܢ ܐܬܪܐ، ܡܢ ܠܒܐ ܕܐܬܘܪ، ܩܐ ܣܓܒܪܬܐ ܘܬܦܩܬܐ ܒܥܡܐ ܐܬܘܪܝܐ ܓܘ ܐܬܪ̈ܘܬܐ ܦܪ̈ܝܫܐ ܘܡܢܗ ܓܘ ܐܬܪܐ ܕܡܠܟܘܬܐ ܕܣܘܝܕܢ، ܘܓܘ ܕܐܗܐ ܡܕܝܢܬܢ، ܡܕܝܢܬܐ ܫܦܝܪܬܐ ܕܒܟܚܘ، ܘܠܐܟܐ ܓܘ ܡܟܢܫܢܝܬܐ ܕܠܝܢܝܘܣ. ܐܢܐ ܬܠܬܐ ܦܪ̈ܨܘܦܐ ܝܢܐ ܥܒܘܕ̈ܐ ܟܫܝܪ̈ܐ ܕܓܘܫܡܐ ܕܣܦܪ̈ܐ ܐܬܘܪ̈ܝܐ، ܘܐܢܝ ܝܢܐ ܐܣܝܐ ܡܠܦܢܐ ܥܒܕܝܫܘܥ ܡܠܟܘ ܐܫܝܬܐ، ܪܒܝܬܐ ܣܘܙܢ ܝܘܣܦ ܩܨܪܝܬܐ، ܘܡܚܪܐ ܒܢܝܡܝܢ ܐܦܪܝܡ ܐܠܒܙܝ. ܐܕܝܘܡ ܚܘܪܙܢ ܒܬ ܬܡܡܚ ܠܗ، ܩܕܡܬܐ ܒܬ ܗܘܐ ܠܢ ܬܪܝ ܡܡܠܠ̈ܐ ܕܦܝܫܝ ܡܘܩܪܒܐ ܒܝܕ ܪܒܝܬܐ ܣܘܙܢ ܘܐܣܝܐ ܪܒܝ ܥܒܕܝܫܘܥ. ܘܡܢ ܗܕܟ، ܡܢ ܒܬܪ ܗܕܟ، ܡܘܪܝܙܘܟ ܚܕ ܪܡܫܐ ܥܠ ܐܝܩܪܐ ܕܐܢܐ ܐܪ̈ܚܢ ܕܝܢܐ ܐܬܝܐ ܠܐܟܐ. ܘܚܫܚܬܐ ܝܠܗ ܠܡܕܟܘܪܐ ܩܕ ܡܛܟܣܢ̈ܐ ܕܐܗܐ ܪܡܫܐ ܝܢܐ ܓܘܫܡܐ ܕܣܦܪ̈ܐ ܐܬܘܪ̈ܝܐ ܥܡ ܕܦܐ ܕܗܓܝܢܐ ܐܬܘܪܝܐ. ܘܐܝܬܠܢ ܩܘܒܠܛܝܒܘܬܐ ܪܒܬܐ ܡܢ ܡܟܢܫܢܝܬܐ ܕܠܝܢܝܘܣ، ܕܝܗܒܠܗ ܩܐܠܢ ܐܗܐ ܐܘܢܐ ܩܐ ܬܡܡܚ ܠܐܗܐ ܚܘܪܙܢ، ܓܘ ܕܐܗܐ ܐܘܢܐ ܩܐ ܡܪܚܛܬܐ ܕܐܢܐ ܬܪܝ ܡܡܠܠ̈ܐ. ܘܡܢ ܒܬܪ ܗܕܟ ܒܬ ܡܫܢܚ ܕܣܩܚ ܠܒܝܬܐ ܕ، ܡܐ ܫܡܗ، ܕܩܗܘܐ، ܝܥܢܝ coffee room، ܝܢ ܢܝܢܐ ܒܠܐ ܡܣܘܝ ܡܦܠܚ ܚܒܪܐ ܕܣܪܘܐ، ܕܣܩܚ ܠܒܝܬܐ ܕܣܪܘܐ. ܩܕ ܬܡܐ ܫܪܝܟܚ ܥܡ ܕܐ، ܫܪܝܟܚ ܕܐܗܐ ܚܕ ܪܡܫܐ ܡܚܕܕܐ. ܡܢܕܝ ܩܕܡܝܐ ܒܬ ܛܠܒܢ ܡܢ ܪܒܝܬܐ ܣܘܙܢ ܕܦܩܕܐ ܠܐܟܐ ܩܕ ܡܩܪܒܐ ܩܬܢ ܡܡܠܠܐ ܬܚܘܬ ܟܘܢܝܐ ܩܕܪܐ ܕܢܩܒܐ ܓܘ ܗܘܡܣܐ ܕܓܠܓܡܫ. ܘܡܢ ܒܬܪ ܗܕܟ ܒܬ ܐܬܐ ܕܘܪܐ ܕܪܒܝ ܥܒܕܝܫܘܥ. ܚܫܚܬܐ ܝܠܗ ܡܕܟܘܪܐ ܩܕ ܪܒܝܬܐ ܣܘܙܢ ܘܐܣܝܐ ܡܠܦܢܐ ܥܒܕܝܫܘܥ ܐܝܬܢܐ ܦܘܠܚܢܐ ܡܬܫܪܟܢܐ ܟܕ ܦܪܝܣܐ ܝܢܐ ܪܒܐ ܟܬܒ̈ܐ ܡܢ ܚܕܕܐ، ܘܦܠܝܚܐ ܝܢܐ ܘܦܠܚܐ ܝܢܐ ܩܐ ܡܪܚܛܬܐ ܕܡܓܠܬܐ ܬܚܘܬ ܫܡܗܐ ܡܥܠܬܐ. ܘܡܨܚ ܕܐܡܪܚ ܡܓܠܬܐ ܕܡܥܠܬܐ ܝܠܗ ܐܕܝܘܡ ܗܝ ܡܓܠܬܐ ܒܘܫ ܝܩܝܪܬܐ ܓܘ ܣܦܪܝܘܬܐ ܐܬܘܪܝܬܐ. ܪܒܝܬܐ ܣܘܙܢ ܐܦ ܦܪܝܣܬܐ ܝܠܗ ܡܠܘܐܐ ܝܬܝܪ ܓܘ ܡܓܠܝܬ̈ܐ ܦܪ̈ܝܫܐ ܘܡܢܝܗܝ ܗܪ̈ܓܐ ܐܟܕܝܡܝ̈ܐ ܐܬܘܪ̈ܝܐ ܘܓܘ ܕܦ̈ܐ ܐܠܟܬܪܘܢܝ̈ܐ. ܘܪܒܝ ܥܒܕܝܫܘܥ ܐܝܬܠܗ، ܦܪܝܣܐ ܝܠܗ ܗܠ ܐܕܝܘܡ ܝܘܡܐ 20 ܟܬܒ̈ܐ. ܚܕܟܡܐ ܡܢܗ ܡܚܕ ܐܡܝܪܢ ܝܢܐ ܡܬܫܪܟܢܘܬܐ ܡܢ ܪܒܝܬܐ ܣܘܙܢ. ܝܬܝܪ ܡܢܗ ܝܢܐ ܒܠܫܢܐ ܐܬܘܪܝܐ ܘܚܕܟܡܐ ܝܢܐ ܒܠܫܢܐ ܥܪܒܝܐ. ܘܒܠܫܢܐ ܥܪܒܝܐ ܗܘ ܟܬܒܐ ܒܘܫ ܝܩܝܪܐ ܝܠܗ ܒܘܬ ܦܪܡܐ ܕܣܝܡܝܠܐ، ܩܕ ܒܚܕܐ ܐܘܪܚܐ ܐܟܕܝܡܝܬܐ ܡܙܒܘܛܐ ܝܠܗ، ܡܚܙܘܝܐ ܝܠܗ ܬܚܘܝܬ̈ܐ ܬܫܥܝܬܢܝ̈ܐ ܩܕ ܐܝ ܗܘܐ ܚܕ ܓܘܢܚܐ ܘܚܕ ܩܛܠܥܡܐ، ܐܝ ܠܐ ܝܗܘܐ ܚܕܐ ܩܘܡܬܐ ܙܥܘܪܬܐ. ܠܐ ܫܩܠܢ ܪܒܐ ܡܢ ܥܕܢܐ، ܒܬ ܛܠܒܢ ܡܢ ܪܒܝܬܐ ܣܘܙܢ ܕܦܩܕܐ ܠܐܟܐ ܘܝܗܒܐ ܠܢ ܐܗܐ ܡܡܠܠܐ. ܪܡܫܘܟܘܢ ܒܪܝܟܐ ܟܠܘܟܘܢ، ܐܪ̈ܚܐ ܚܒܝܒ̈ܐ. ܒܚܕܝܐ ܝܘܢ ܪܒܐ ܕܗܘܝܢ ܐܕܝܘܡ ܒܝܢܬܘܟܘܢ ܘܕܚܙܚ ܘܝܕܥܚ ܚܕܕܐ. ܐܝܬ ܚܕܟܡܐ ܦܪ̈ܨܘܦܐ ܓܗܐ ܩܕܡܝܬܐ ܒܚܙܝܐ ܝܠܗ ܘܚܕܟܡܐ ܦܪ̈ܨܘܦܐ ܝܕܥܐ ܝܠܗ. ܩܘܒܠܛܝܒܘܬܐ ܪܒܬܐ ܐܝܬܠܢ ܡܢ ܡܝܩܪܐ ܪܒܝ ܣܡܝܪ ܚܘܫܒܐ، ܐܘܢ ܝܥܢܝ ܕܡܘܚܙܐ ܠܗ ܐܝܩܪܐ ܪܒܐ ܒܘܫ ܙܘܕܐ ܡܢ ܕܝܘܚ ܚܫܝܚ̈ܐ ܐܚܢܝ ܩܐ ܕܗܘ ܐܝܩܪܐ. ܘܩܡ ܩܒܠ ܠܢ ܓܘ ܒܝܬܘܬܗ ܝܥܢܝ ܬܘܓܒܪܗ، ܝܥܢܝ ܕܐܡܪܚ ܡܘܪܝܙ ܠܗ ܠܕܐܝܐ ܬܘܬܐ ܕܫܩܠܚ ܘܝܗܒܚ ܡܚܕܕܐ ܒܚܕܟܡܐ ܡܠܘܐ̈ܐ، ܒܠܟܐ ܕܗܘܝ ܡܘܬܪ̈ܢܐ، ܕܝܗܒܝ ܚܕ ܒܘܥܕܐ ܝܢ ܚܕ ܐܘܦܩܐ ܪܒܐ ܪܘܝܚܐ ܠܣܘܟܠܐ ܕܒܥܝܚ ܐܡܪܚ ܠܗ ܓܘ ܕܐܢܐ ܡܡܠܠܐ ܕܐܕܝܘܡ. ܡܠܘܐܐ ܕܝܝ، ܕܘܙܘܬܐ ܝܠܗ ܚܕ ܡܠܘܐܐ ܟܬܝܒܬܐ ܝܢܐ ܪܒܐ ܡܢ ܙܒܢܐ، ܡܢ ܫܢܬܐ ܕ97. ܐܝܢܐ ܡܨܚ ܐܡܪܚ ܝܠܗ ܡܠܘܐܐ ܝܘܡܝܐ، ܝܠܗ ܡܠܘܐܐ ܚܝܐ ܡܢܢ ܟܡܐ ܕܝܠܗ، ܡܢ ܣܒܒ ܝܠܗ ܒܣ ܢܩܒܐ. ܐܢܐ ܐܕܝܘܡ ܪܒܐ ܒܚܕܝܐ ܝܘܢ، ܡܢ ܣܒܒ ܡܢܝܢܐ ܕܢܩܒ̈ܐ ܪܒܐ ܝܠܗ ܠܐܟܐ، ܐܝܐ ܚܕ ܡܢܕܝ ܝܥܢܝ ܡܥܓܒܢܐ ܝܠܗ ܛܠܐ ܠܝ. ܒܥܝܢ ܢܩܒܐ ܪܫܐ ܒܐܝܩܪܐ ܕܓܢܐ ܕܝܗ، ܒܥܝܢ ܢܩܒܐ ܪܫܐ ܒܚܝܠܐ ܕܓܢܐ ܕܝܗ، ܒܥܝܢ ܗܘܝܐ ܩܘܝܬܐ ܘܡܚܙܝܐ ܠܗ ܓܢܐ ܕܝܗ ܓܘ ܟܠܗ ܕܘܟܢ̈ܐ. ܝܥܢܝ ܒܠܟܐ ܕܠܐܟܐ ܐܘܐ ܐܬܪܐ ܐܝܬܢ ܗܕܟ ܡܢܕܝ، ܐܝܢܐ ܓܘ ܐܬܪ̈ܘܬܐ ܡܕܢܚܝ̈ܐ ܕܝܢ ܚܕܟܡܐ ܪܒܐ ܝܩܘܪܬܐ ܝܠܗ ܐܝܐ ܩܨܬ. ܠܐ ܝܠܗ ܡܨܝܐ ܗܠ ܗܕܝܐ ܫܩܠܐ ܠܗ ܓܪܐ ܕܝܗ ܐܝܟ ܕܝܠܗ ܚܫܚܬܐ. ܡܦܚܠܝܬܘܢ ܠܝ ܒܠܟܐ ܕܠܫܢܝ ܚܕ ܓܗܐ ܚܕܟܡܐ ܝܩܘܪܐ ܕܗܘܐ ܩܐ ܕܐܢܐ ܥܠܝܡ̈ܬܐ ܘܥܠܝܡ̈ܐ، ܡܓܪܒܢ ܝܥܢܝ ܡܦܫܩܢ ܒܚܕ ܫܘܝܐ ܝܢ ܒܚܕ ܦܨܠܐ ܪܒܐ ܣܢܝ، ܘܐܢ ܐܝܬܢ ܚܕܟܡܐ ܚܒܪ̈ܢܐ ܒܠܟܐ ܕܐܡܪܢ ܒEnglish، ܕܗܘܝ ܪܒܐ ܒܘܫ ܣܢܝ ܩܡ ܦܪܡܝܬܐ. ܡܠܘܐܐ ܕܝܝ ܐܝܟ ܕܝܬܘܢ ܒܚܙܝܐ ܕܝܠܗ ܟܬܝܒܐ ܠܘܚܐ ܠܐܟܐ ܝܠܗ ܝܥܢܝ ܩܕܪܐ ܕܢܩܒܐ ܓܘ ܗܘܡܣܐ ܕܓܠܓܡܫ. ܩܡ ܕܥܒܪܢ ܓܘ ܦܘܨܠܐ ܝܢ ܓܘ ܫܪܝܬܐ ܕܐܘܐ ܡܠܘܐܐ، ܒܠܟܐ ܕܚܕ ܐܬܝܐ ܠܒܠܗ ܕܐܡܪ، ܬܠܡܘ ܢܩܒܐ. ܝܥܢܝ ܐܢ ܕܝܠܗ ܫܡܝܥܐ ܒܗܘܡܣܐ ܕܓܠܓܡܫ، ܬܠܡܘ ܢܩܒܐ، ܝܥܢܝ ܓܘ ܕܐܘܐ ܡܢܕܝ. ܡܫܪܝܢ ܡܐܟܐ ܘܬܐܙܚ ܢܝܚܐ ܢܝܚܐ، ܝܥܢܝ ܓܘ ܫܡܐ، ܓܘ ܡܠܘܐܐ. ܢܩܒܐ ܐܝܟ ܕܚܘܫܒܝ ܐܢܐ، ܝܥܢܝ ܐܝܟ ܐܢܐ ܕܟܬܒܢ ܒܣ ܢܩܒܐ، ܐܝܟ ܢܩܒܐ ܐܢܐ ܒܓܢܝ، ܐܝܢ ܝܠܗ ܗܘ ܡܢܕܝ ܩܕܡܝܐ. ܝܥܢܝ ܚܫܒܢ ܐܢܐ، ܝܥܢܝ ܐܪܥܐ ܒܪܝܬܐ ܝܠܗ ܠܢܩܒܐ، ܘܚܝܘܬܐ ܒܪܝܬܐ ܝܠܗ ܡܢ ܢܩܒܐ. ܡܢ ܗܕܟ ܢܩܒܐ ܐܝܬ ܠܗ ܗܘ ܫܘܦܐ ܕܓܢܗ، ܐܝܢܐ ܐܝܓܗ ܕܐܝܢ ܝܕܥܐ ܟܡܐ ܝܠܗ ܩܕܪܐ ܕܝܗ، ܐܝܓܗ ܕܐܝ ܡܚܫܒܐ ܟܡܐ ܚܝܠܢܬܐ ܝܠܗ، ܐܝܓܗ ܕܐܝ ܡܙܒܛܐ ܠܐܢܫ̈ܐ ܩܕ ܐܢܐ ܝܘܢ ܒܪܢܫܐ ܩܕܡܝܐ ܘܝܘܢ ܗܪ ܗܕܟ، ܝܥܢܝ ܒܘ ܫܘܝܐ ܕܝܠܗ ܓܒܪܐ ܝܢ ܐܘܪܙܐ ܒܪܝܐ ܠܐܪܥܐ ܡܢ ܥܠܡ. ܐܢܐ ܐܡܪܢ، ܐܢܝ ܐܡܪܝ ܒܟܬܐ ܝܢ ܢܩܒܐ ܝܠܗ ܦܠܓܐ ܕܟܢܘܫܝܐ، ܝܥܢܝ ܝܠܗ نصف المجتمع ܐܡܪܝ ܠܗ ܒܥܪܒܝ. ܓܘ ܚܘܫܒܝ ܐܢܐ ܐܡܪܢ ܬܠܬܐ ܪܘܒܥܐ. ܗܕܝ ܠܐ ܐܡܪܢ ܟܠܗ، ܐܡܪܢ ܬܠܬܐ ܪܘܒܥܐ. ܚܕܟܡܐ ܝܗܒܢ ܩܕܪܐ ܒܘܫ ܙܘܕܐ. ܬܠܡܘ ܡܕܝܐ ܐܝܓܗ ܕܐܬܚ ܓܘ ܡܠܘܐܐ ܡܚܙܝܢ، ܝܥܢܝ ܚܕܟܡܐ ܡܢܕܝܢ̈ܐ ܕܡܒܝܢܐ، ܝܥܢܝ ܫܘܠܐ ܕܝܗ ܐܝܟܐ ܝܠܗ ܘܩܕܪܐ ܕܝܗ ܐܝܟܐ ܝܠܗ. ܗܘܡܣܐ ܕܓܠܓܡܫ، ܒܠܟܐ ܕܚܒܪܐ ܕܗܘܡܣܐ ܟܣ ܚܕܟܡܐ ܠܐ ܝܕܥ، ܝܥܢܝ ܡܨܚ ܐܡܪܚ ܠܗ Epic of Gilgamesh. ܐܝܐ ܝܠܗ ܚܕ، ܡܐܟ ܕܐܡܪܚ ܠܗ ܚܕ ܫܘܥܝܬܐ ܡܨܚ ܩܪܚ ܠܗ ܝܢ ܕܐ ܩܨܬ ܦܝܫܬܐ ܝܠܗ ܟܬܝܒܬܐ ܒܚܕܟܡܐ ܟܬܒ̈ܐ ܫܘܡܪܝܐ، ܡܢ Sumerian time، ܒܘܬ ܓܠܓܡܫ ܐܘܢ ܕܝܠܗ ܗܘ hero، ܝܥܢܝ ܫܘ ܕܐܡܪܚ ܠܗ، ܗܘ ܚܝܠܢܐ، ܝܥܢܝ ܗܘ ܦܪܨܘܦܐ ܕܝܠܗ ܫܩܝܠܐ ܐܘܐ ܫܡܐ ܣܒܒ ܐܝܬ ܠܗ ܚܕ ܓܪܐ ܓܘܪܐ ܓܘ ܕܐܝܐ ܩܨܬ. ܐܝܢܐ ܗܘ ܓܪܐ، ܝܥܢܝ ܗܘ ܓܠܓܡܫ، ܩܡ ܕܥܒܪܢ ܓܘ ܦܘܨܠܐ، ܓܠܓܡܫ، ܝܥܢܝ ܚܒܪܐ ܕܐܘܐ ܫܡܐ ܡܐܝܟܐ ܝܠܗ ܐܬܝܐ ܩܕ ܝܗܒܐ ܠܗ ܐܘܐ ܚܝܠܐ ܐܠܗ، ܝܠܗ ܡܢ ܓܠ، ܚܕ ܡܢܕܝ ܪܒܐ، ܒܠܫܢܐ ܫܘܡܪܝܐ ܝܢ ܐܟܕܝܐ، ܘܓܡܫ، ܝܥܢܝ ܡܢ ܓܡܫܬܐ، ܝܥܢܝ ܐܝܟ ܕܐܡܪܚ، ܚܕ ܡܢܕܝ ܗܕܟܐ ܟܠܫ ܥܒܕ ܚܝܠܢܐ، ܦܐ ܓܠܓܡܫ ܝܥܢܝ ܝܠܗ ܚܕ ܡܢܕܝ ܪܒܐ ܙܚܡܐ، something huge. ܗܐ. ܓܠܓܡܫ ܐܝܟ ܟܠܢ ܝܥܢܝ ܫܡܝܥܐ ܝܘܚ ܒܣܗ، ܐܦܢ ܠܐ ܝܕܥܚ ܪܒܐ، ܒܠܟܐ ܪܒܐ ܡܢܕܝܢ̈ܐ ܒܣܗ ܕܝܗ ܪܒܐ ܐܢܫ̈ܐ ܠܐ ܝܠܗ ܩܪܝܐ، ܐܝܢܐ ܫܡܝܥܐ ܝܠܗ ܓܠܓܡܫ ܝܠܗ ܚܕ ܡܢܕܝ، ܚܕ legendary person ܝܠܗ ܝܥܢܝ ܒܠܟܐ. ܡܨܚ ܝܕܥܚ ܐܘܐ ܚܝܠܐ ܕܐܘܐ ܦܪܨܘܦܐ، ܐܘܐ ܐܢܫܐ، ܐܘܐ ܡܘܕܝ ܕܒܥܝܬܘܢ ܐܡܪܝܬܘܢ ܠܗ ܡܐܝܟܐ ܝܠܗ ܐܬܝܐ. ܐܘܢ ܠܐ ܝܠܗ ܒܓܢܗ ܛܪܝܣܐ. ܐܘܢ ܐܝܬ ܗܘܐ ܢܩܒܐ ܒܬܪܗ، ܕܝܠܗ ܦܝܫܐ ܓܠܓܡܫ. ܝܥܢܝ ܗܘ ܓܠܓܡܫ ܕܝܘܚ ܒܚܫܒܐ ܠܗ ܐܚܢܝ ܚܕ ܡܢܕܝ ܓܘܪܐ. ܕܐܟܝ؟ ܗܕܝܐ ܐܢܐ ܪܒܐ ܓܗ̈ܐ ܐܡܪܬܐ ܝܘܢ، ܐܝܓܗ ܕܥܒܪܚ ܓܘ ܚܕܟܡܐ ܡܢܕܝܢ̈ܐ ܫܪܝܬܐ، ܓܪܓ ܚܙܚ ܡܘܕܝ ܝܠܗ background، ܝܥܢܝ ܡܘܕܝ ܐܝܬܢ ܒܬܪ ܕܗܘ ܡܢܕܝ ܕܝܠܗ ܦܝܫܐ ܠܕܗܘ ܦܨܠܐ ܕܝܠܗ ܐܕܝܘܡ. ܓܠܓܡܫ ܩܕ ܗܘܐ ܫܩܝܠܐ ܗܘ ܫܘܡܗܐ، ܗܘ ܫܟܠܐ، ܗܘ ܦܨܠܐ ܕܗܝ ܩܘܝܘܬܐ ܘܕܗܝ ܓܢܒܪܘܬܐ ܕܐܝܬ ܠܗ، ܐܝܬ ܗܘܐ ܒܟܬܬ̈ܐ ܝܢ ܢܩܒ̈ܐ ܝܥܢܝ ܡܥܒܕܢ̈ܐ ܓܘ ܚܝܘܬܐ ܕܝܗ، ܡܛܘܪܣܐ ܝܠܗ ܐܘܐ ܟܝܢܐ ܕܐܘܐ ܓܠܓܡܫ ܕܝܠܗ ܦܝܫܐ ܒܕܐܘܐ ܦܨܠܐ. ܐܟܐ ܡܘܕܝ ܒܥܝ ܡܚܫܒܝ، ܝܥܢܝ ܗܘ شاعر ܝܢ ܗܘ ܟܬܒܐ ܫܘܡܪܝܐ، ܐܝܡܢ ܕܝܠܗ ܡܛܘܪܣܐ ܠܗ ܐܝܐ ܫܘܥܝܬܐ ܘܦܝܫܬܐ ܝܠܗ ܟܬܝܒܬܐ ܘܝܕܝܥܬܐ، ܝܥܢܝ ܓܘ ܕܘܢܝܐ ܟܠܗ، ܐܢܐ ܚܫܒܢ ܠܐ ܝܗܘܐ ܡܚܙܘܝܐ ܚܝܠܐ ܕܓܠܓܡܫ ܐܝܟ ܕܗܘܐ ܡܚܙܘܝܐ ܚܝܠܐ ܕܢܩܒܐ ܓܘ ܛܪܣܬܐ ܕܐܘܐ ܓܠܓܡܫ ܕܥܒܝܕ ܠܗ ܗܕܟܐ ܒܕܐܘܐ ܦܨܠܐ. ܐܢ ܐܬܚ ܣܕܪܚ ܠܗ، ܝܥܢܝ ܫܡܢ̈ܐ ܕܝܠܗ ܦܝܫܐ ܡܘܕܟܪܐ ܓܘ ܓܠܓܡܫ، ܝܥܢܝ ܐܝܬܢ ܬܠܬ ܐܪܒܥܐ، ܐܢ ܕܒܘܫ ܡܫܡܗ̈ܐ، ܐܢ ܝܥܢܝ the famous names of women in this epic، ܝܠܗ ܕܒܕܐ ܕܥܒܪܚ ܐܠܗ ܘܟܠ ܡܘܕܝ ܝܠܗ ܥܒܝܕܬܐ، ܩܕ ܝܕܥܚ ܩܕ ܐܘܐ ܐܢܫܐ ܕܐܟܝ ܝܠܗ ܛܪܝܣܐ ܒܐܘܐ ܚܝܠܐ ܘܒܐܝܐ ܩܘܝܘܬܐ. ܐܝܡܢ ܕܦܪܩܐ ܝܠܗ ܓܪܐ ܕܢܩܒܐ ܓܘ ܕܐܝܐ ܗܘܡܣܐ ܕܓܠܓܡܫ، ܒܚܙܝܐ ܝܘܚ ܓܠܓܡܫ ܒܫܪܐ ܝܠܗ ܚܝܠܐ ܕܝܗ ܢܝܚܐ ܢܝܚܐ، ܒܬܒܪܐ ܝܠܗ ܘܒܚܕܪܐ ܝܠܗ ܠܚܕܟܡܐ ܡܢܕܝܢ̈ܐ ܐܚܪ̈ܢܐ ܩܕ ܚܝܐ ܒܙܘܕܐ، ܡܢ ܣܒܒ ܚܫܝܒܐ ܝܠܗ ܠܓܢܗ ܕܝܗ ܐܘܢ ܗܪ ܘܗܪ ܝܠܗ. ܡܢܕܝ ܩܕܡܝܐ ܕܐܟܝ ܝܠܗ ܒܪܝܐ ܓܠܓܡܫ. ܓܠܓܡܫ ܒܪܝܐ ܝܠܗ ܡܢ، ܛܘܪܣܬܐ ܝܠܗ ܡܪܬܐ ܐܘܪܘܪܘ، ܐܝܢ ܕܝܠܗ ܐܠܗܬܐ ܝܢ goddess. ܛܘܪܣܬܐ ܝܠܗ ܐܘܐ ܒܪܢܫܐ، ܝܥܢܝ ܡܘܚܫܒܐ ܝܠܗ ܬܪܝ ܬܘܠܬܐ ܕܝܗ ܝܠܗ ܐܠܗܐ، ܘܚܕ ܬܘܠܬܐ ܗܘ ܐܚܪܢܐ ܝܠܗ ܒܪܢܫܐ. ܝܥܢܝ ܚܝܠܐ ܒܐܬܝܐ ܝܠܗ ܡܢ ܬܪܝ ܓܒܢ̈ܐ. ܡܢ ܣܒܒ ܟܬܝܒܐ ܝܠܗ ܓܘ ܠܘܚ̈ܐ، ܐܝܓܗ ܕܦܝܫ ܠܗ ܡܛܘܪܣܐ ܐܘܐ، ܐܝܐ ܡܪܬܐ ܐܘܪܘܪܘ، ܒܐܡܪܐ ܝܠܗ، ܫܩܝܠ ܠܗ ܓܘܣܬܐ ܕܛܝܢܐ ܘܡܪܘܦܝܐ ܠܗ ܠܐܪܥܐ. ܝܥܢܝ ܐܚܢܢ ܩܪܝܐ ܝܘܚ ܓܘ ܐܘܪܝܬܐ، ܐܠܗܐ ܡܛܘܪܣ ܠܗ ܠܒܪܢܫܐ ܡܢ ܛܝܢܐ، ܘܢܦܝܚ ܠܗ ܪܘܚܐ ܓܘܗ ܘܦܝܫ ܠܗ ܐܘܐ ܒܪܢܫܐ ܕܝܠܗ ܐܕܝܘܡ. ܐܟܐ، ܝܥܢܝ، ܐܝܬܢ ܚܕ ܕܡܝܘܬܐ، similarity ܕܐܡܪܚ، ܒܝܢܬ ܐܝܐ ܐܠܗܬܐ ܕܡܛܘܪܣ ܠܗ ܓܠܓܡܫ ܡܢ ܓܘܣܬܐ ܕܛܝܢܐ ܘܩܡ ܛܪܣܐ ܠܗ ܐܘܐ ܦܪܨܘܦܐ. ܝܥܢܝ creativity of humanity ܒܐܬܝܐ ܝܠܗ ܒܕܐܘܐ ܦܨܠܐ ܕܝܠܗ ܐܣܝܪܬܐ ܒܐܘܪܝܬܐ، ܝܥܢܝ ܐܚܢܢ ܕܝܕܥܚ إنه ܐܠܗܐ ܚܠܝܩܐ ܝܠܗ ܒܪܢܫܐ ܒܘ. ܐܝܢܐ ܐܝܟ ܕܐܡܝܪܝ ܒܫܘܪܝܐ ܕܨܘܬܝ، ܟܕ ܐܘܐ ܟܬܒܐ ܕܐܝܐ ܗܘܡܣܐ ܕܓܠܓܡܫ، ܕܐܟܝ ܝܠܗ ܒܝܗܒܐ ܩܕܪܐ ܕܠܐ ܢܩܒܐ. ܐܚܢܝ ܗܡܫܐ ܓܘ ܨܘ̈ܬܢ ܘܓܘ ܟܠܗ، ܝܥܢܝ، ܓܘ ܟܠܗ ܠܫܢ̈ܐ، ܝܥܢܝ، ܡܨܚ ܐܡܪܚ ܓܘ ܟܠܗ ܡܪܕܘܬܐ ܕܥܠܡܐ، ܟܐ ܐܡܪܝ ܐܠܗܐ، ܝܥܢܝ، ܝܗܒܝ ܠܗ ܚܕ ܫܘܡܗܐ ܕܕܟܪܝܘܬܐ. ܡܐܝܟܐ ܝܕܥܚ؟ ܠܐ؟ ܐܟܐ ܠܐ. ܐܟܐ ܡܫܚܠܘܦܐ ܝܠܗ ܐܝܡܢ ܕܝܠܗ ܡܪܬܐ ܐܘܪܘܪܘ ܦܝܫܐ ܐܝ ܡܛܪܘܣܐ ܒܪܢܫܐ، ܐܝܢܐ، ܝܥܢܝ، ܐܠܗܐ ܟܣܠܗ ܦܝܫܐ ܝܠܗ ܢܩܒܐ. ܐܘܐ، ܝܥܢܝ، ܚܕ level ܣܝܩܠܢ ܒܘܫ ܠܥܠ. ܘܗܪ ܗܕܟ، ܝܥܢܝ، ܐܝܐ ܡܪܬܐ ܐܘܪܘܪܘ ܡܨܚ ܚܫܒܚ ܠܗ ܐܝܟ ܕܐܝܢ ܣܒܒ، ܝܥܢܝ، ܡܘܗܘܐ ܠܗ، ܝܥܢܝ، ܠܐ ܡܘܗܘܐ ܠܗ ܐܝܟ، ܝܥܢܝ، ܒܪܢܫܐ، ܐܝܢܐ ܡܛܘܪܣ ܠܗ ܡܐܝܟ ܕܐܡܪܚ ܠܗ ܓܠܓܡܫ، ܗܪ ܒܫܩܠܐ ܝܠܗ ܕܡܘܬܐ ܚܕܐ ܓܗܐ ܐܚܪܬܐ ܐܝܟ ܢܩܒܐ ܠܚܘܐ، ܝܡܢ ܚܘܐ ܕܝܠܗ ܓܘ ܐܘܪܝܬܐ ܦܝܫܬܐ ܐܡܝܪܬܐ ܩܕ ܐܚܢܢ، ܝܥܢܝ، Eve، ܦܝܫ ܠܗ ܒܪܢܫܐ، ܝܥܢܝ، ܚܠܝܩܐ ܡܢ ܐܕܡ ܘܚܘܐ، ܐܝܢ ܐܝܟ ܝܡܢ ܝܠܗ ܘܐܘܐ ܒܒܐ ܕܒܪܢܫܘܬܐ ܦܝܫ ܚܫܝܒܐ ܘܐܝܢ ܝܡܢ ܕܒܪܢܫܘܬܐ، ܗܪ ܗܕܟ ܒܫܩܠܐ ܝܠܗ ܗܪ ܗܘ ܓܪܐ ܓܗܐ ܐܚܪܬܐ. ܒܟܬܐ ܐܬܪܬܐ، ܝܡܐ، ܝܥܢܝ ܫܪܫܝܬܐ، ܝܢ ܝܡܐ ܕܘܣ ܕܓܠܓܡܫ ܝܗܘܐ ܫܡܐ ܕܝܗ ܢܝܢܣܘܢ. ܢܝܢܣܘܢ ܐܝܟ ܝܡܐ ܚܟܝܡܬܐ، ܡܚܒܢܬܐ، ܢܛܪܢܬܐ، ܡܩܝܡܢܬܐ، ܝܥܢܝ ܐܝܟ ܟܠܗ ܝܡܬܢ، ܕܒܥܝܐ ܠܗ ܝܠܐ، ܢܛܪܐ ܠܗ ܡܢ ܟܠ ܚܕ ܡܢܕܝ ܡܡܪܥܢܐ، ܡܢ ܙܕܘܥܬܐ، ܡܢ، ܝܥܢܝ ܕܒܩܐ ܡܢܗ ܝܘܡܐ ܒܝܘܡܐ ܗܠ ܐܝܓܗ ܕܡܛܐ ܘܫܩܠ ܓܪܐ ܕܝܗ ܓܘ ܚܝܘܬܐ ܘܡܨܐ ܬܟܠ ܠܓܢܗ. ܝܠܗ ܚܟܝܡܬܐ ܘܝܠܗ ܝܕܥܬܢܬܐ، ܝܥܢܝ، ܝܡܐ ܠܥܝܢܐ ܕܝܠܐ ܙܥܘܪܐ ܐܘܢ ܝܠܗ ܗܘ ܦܪܨܘܦܐ ܕܡܨܐ ܕܐܪ ܐܠܗ ܓܘ ܟܠ ܚܕ ܡܫܩܠܐ ܓܘ ܚܝܘܬܐ، ܝܥܢܝ in every stage of his life, he has to ask his mother. ܠܐܟܐ ܗܕܟ ܝܠܗ، ܝܥܢܝ ܐܝܐ ܒܫܩܠܐ ܝܠܗ ܗܘ ܓܪܐ ܩܕ ܐܝܐ ܝܡܐ ܐܝܡܢ ܕܣܢܝܩܐ ܝܠܗ ܝܠܐ ܠܚܕ ܡܢܕܝ ܕܐܪ ܐܠܗ ܕܝܗ ܒܘܫ ܡܢ ܕܐܙܠ ܠܒܒܐ ܡܐܟ ܕܐܡܪܚ، ܣܒܒ ܪܒܐ ܝܗܘܐ ܐܣܝܪܐ ܒܝܡܐ. ܚܕ ܒܘܩܪܐ ܒܦܝܫܐ ܝܠܗ ܗܝ ܚܟܝܡܬܐ ܩܐܠܗ ܕܝܗ، ܐܝܢ ܕܐܡܪܐ ܠܗ ܐܝܐ ܛܒܬܐ ܝܠܗ، ܐܝܐ ܒܝܫܬܐ ܝܠܗ، ܐܝܐ ܕܘܙ ܝܠܗ، ܐܝܐ ܓܠܛܐ ܝܠܗ، ܝܢ ܡܢ ܟܠܗ ܒܪܐ. ܠܐܟܐ، ܓܘ ܕܐܢܝ ܟܬܒܝܬ̈ܐ ܕܝܠܗ ܦܝܫܐ ܟܬܝܒܐ، ܒܩܪܝܐ ܝܠܗ ܠܓܠܓܡܫ ܡܪܝ. ܝܥܢܝ ܡܫܡܘܗ ܠܐ ܝܠܗ ܡܪܐ ܠܗ ܒܪܘܢܝ، ܡܪܐ ܠܗ ܡܪܝ. ܐܘܐ ܚܒܪܐ، ܝܥܢܝ ܐܢ ܥܒܪܚ ܚܕܟܐ ܓܘ ܚܕܟܡܐ ܫܘܠܢ̈ܐ ܢܦܫܢܝ̈ܐ، ܡܨܚ ܐܡܪܚ ܐܝܡܢ ܕܐܝ ܒܚܫܒܐ ܝܠܗ ܗܡܫܐ ܦܝܫܬܐ ܝܠܗ ܢܩܒܐ ܡܚܫܘܒܬܐ ܚܕ ܡܢܕܝ، ܝܥܢܝ ܐܝܬ ܠܗ ܚܕ ܒܨܘܪܘܬܐ ܓܘ ܚܝܘܬܐ. ܡܢ ܗܕܟ ܣܢܝܩܬܐ ܝܠܗ ܠܚܕ ܕܗܘܐ ܡܪܐ ܕܝܗ ܩܕ ܣܢܕ ܠܗ. ܪܒܐ ܝܡܬ̈ܐ ܒܠܟܐ، ܝܥܢܝ ܐܕܝܘܡ ܝܘܡܐ ܐܢ ܠܐ ܗܘܐ ܠܗ ܒܪܘܢܐ، ܝܥܢܝ ܒܠܟܐ ܕܪܓܫܐ ܚܕܟܐ ܒܨܘܪܘܬܐ، ܝܥܢܝ ܐܝܟ ܕܐܢ ܠܝܬ ܚܕ ܡܢܕܝ ܕܣܢܕܐ ܐܠܗ ܕܝܗ، ܡܢ ܣܒܒ، ܝܥܢܝ ܐܘܐ ܚܕ ܡܢܕܝ ܫܩܝܠܚ ܠܗ ܡܢ ܕܐܢܝ ܕܩܡ ܡܢܗ، ܕܐܢܝ ܕܩܡ ܡܢܗ، ܕܐܢܝ ܕܩܡ ܡܢܗ. ܦܐ ܠܐܟܐ ܓܠܓܡܫ ܐܝܟ ܐܘܪܙܐ ܘܐܝܢ ܝܡܐ ܒܚܫܒܐ ܝܠܗ، ܝܥܢܝ ܐܝܟ ܡܪܐ ܕܝܗ، ܒܣܒܒ ܩܪܝܐ ܝܠܗ، ܝܥܢܝ ܐܝܢ ܡܪܐ ܝܠܗ ܛܠܐ ܕܝܗ ܒܐܘܐ ܫܡܐ، ܩܪܝܐ ܝܠܗ ܡܢ ܓܒ ܕܩܪܝܐ ܠܗ ܒܪܘܢܝ، ܩܪܝܐ ܝܠܗ ܡܪܝ، ܘܐܝܢ ܒܫܪܝܐ ܝܠܗ ܠܚܠܡܢ̈ܐ، ܝܥܢܝ ܡܢ ܡܢܕܝ ܕܐܘܢ ܩܡ ܚܙܐ ܠܗ ܓܘ ܚܠܡܐ ܕܝܗ، ܝܥܢܝ ܓܘ ܩܨܬܐ ܕܝܠܗ ܐܘܢ ܚܝܝܐ ܓܠܓܡܫ ܝܠܗ ܚܕ ܐܢܫܐ، ܝܥܢܝ ܚܝܠܢܐ ܘܡܨܝܢܐ ܘܚܘܕܝ ܕܝܗ ܓܘ ܕܗܝ ܚܝܘܬܐ، ܐܝܢܐ ܒܚܙܝܐ ܝܠܗ ܚܕܟܡܐ ܚܠܡܐ ܒܕܝܪܐ ܝܠܗ ܠܝܡܐ ܕܝܗ ܩܕ ܐܝܢ ܦܫܩܠܗ ܐܢ ܚܠܡܐ ܐܠܗ ܕܝܗ، ܐܝܡܢ ܕܐܝܢ ܦܫܘܩܐ ܝܠܗ ܚܠܡܐ ܕܝܗ ܡܨܘܬܐ ܝܠܗ ܩܕ ܗܘܐ ܠܘܟ ܚܕ ܚܒܪܐ، ܐܚܘܢܐ ܦܐܫ ܐܠܘܟ ܕܝܠܗ ܐܢܟܝܕܘ، ܐܘܢ ܕܗܘܐ، ܝܥܢܝ ܒܪܩܘܒܠ ܓܠܓܡܫ ܒܫܘܝܐ ܕܚܝܠܐ ܘܡܨܝܬܐ ܘܒܠܟܐ ܕܒܘܫ ܙܘܕܐ. ܗܘܝܐ ܝܠܗ ܐܢܟܝܕܘ، ܐܦ ܗܘ ܒܬܪܨܐ ܝܠܗ ܚܕ ܦܪܨܘܦܐ، ܚܕ ܒܪܢܫܐ، ܡܐܟ ܕܐܡܪܚ، ܒܪܒܪܝܐ، ܐܟܠܢܐ ܕܩܡܨ̈ܐ ܓܘ ܒܪܝܬܐ، ܠܒܝܫܬܐ ܠܐ ܠܒܫ ܗܘܐ، ܘܚܝܠܢܐ ܘܡܨܝܢܐ، ܝܥܢܝ ܒܠܟܐ ܕܡܐܟ ܓܠܓܡܫ ܝܢ ܒܘܫ ܙܘܕܐ. ܐܝܢܐ ܓܠܓܡܫ ܘܐܢܟܝܕܘ ܒܬܦܩܐ ܝܠܗ ܡܚܕܕܐ، ܝܥܢܝ ܦܝܫܐ ܝܠܗ ܐܚܘܢܘ̈ܬܐ، ܐܝܟ ܒܚܫܒܐ ܐܝܟ ܬܐܡ̈ܐ، ܝܥܢܝ ܡܨܚ ܐܡܪܚ as twins. ܦܝܫܐ ܝܠܗ ܡܚܕܕܐ ܒܚܝܐ ܚܒܪܘܬܐ ܪܒܐ ܒܣܝܡܬܐ. ܠܐܟܐ ܒܚܕܪܐ ܝܠܗ ܬܢܝܬܐ، ܝܢ ܕܐܡܪܚ ܩܨܬ ܠܐܢܟܝܕܘ ܒܐܘܪܚܐ ܕܫܡܚܬ. ܫܡܚܬ ܝܠܗ، ܝܥܢܝ ܦܪܨܘܦܐ ܕܬܠܬܐ، ܝܢ ܗܝ ܢܩܒܐ ܕܬܠܬܐ، ܕܐܟܝ ܡܕܟܘܪ ܠܗ ܫܡܐ ܕܝܗ ܓܘ ܓܠܓܡܫ. ܫܡܚܬ ܐܝܬ ܠܗ ܚܕ ܓܪܐ ܪܒܐ ܓܘܪܐ، ܘܒܠܟܐ ܕܓܘ ܕܐܝܐ ܗܘܡܣܐ ܕܓܠܓܡܫ، ܝܥܢܝ ܗܘ ܡܢܕܝ ܕܒܘܫ ܡܨܘܬܐ ܝܠܗ ܒܣ ܕܝܗ ܝܠܗ ܓܪܐ ܕܫܡܚܬ ܓܘ ܕܐܝܐ ܩܨܬܐ ܘܓܘ ܕܐܘܐ ܗܘܡܣܐ، ܘܡܥܒܕܢܘܬܐ ܕܝܗ ܓܘܪܬܐ، ܝܥܢܝ her effect, or she was very effective on Enkidu. ܦܝܫܬܐ ܝܠܗ ܩܪܝܬܐ ܙܢܝܬܐ ܝܢ ܓܝܪܬܐ. ܝܥܢܝ she was a sinner. ܐܘܐ ܫܘܡܗܐ ܐܢ، ܝܥܢܝ ܐܦ ܐܕܝܘܡ ܝܘܡܐ ܒܠܟܐ ܕܓܘ ܐܬܪ̈ܘܬܐ ܡܕܢܚܝ̈ܐ ܐܬܝ ܗܘܝܐ ܒܕܐܘܐ ܦܨܠܐ، ܪܒܐ ܩܕܪܐ ܕܝܗ ܡܘܨܠܝܐ ܝܠܗ، ܝܥܢܝ ܓܘ ܐܢܫ̈ܐ ܠܐ ܦܝܫܐ ܚܫܝܒܬܐ، ܝܥܢܝ ܒܫܘܝܐ ܕܒܟܬܬ̈ܐ ܐܚܪ̈ܢܐ ܝܢ ܕܢܩܒ̈ܐ ܐܚܪ̈ܢܐ. ܐܝܢܐ ܫܡܚܬ، ܝܥܢܝ ܐܘܐ ܫܡܐ ܒܓܢܗ ܕܝܗ ܠܐ ܝܠܗ ܫܡܐ. ܝܥܢܝ ܠܐ ܝܠܗ ܡܐܟ ܕܝܢ ܐܢܐ ܣܘܙܢ، ܝܢ ܡܐܟ ܕܝܠܗ ܢܗܪܝܢ، ܝܢ ܡܐܟ ܕܝܠܗ ܫܡܝܪܡ. ܠܐ ܝܠܗ ܒܗܘ ܡܥܢܝܐ، ܝܠܗ ܫܘܡܗܐ، ܝܥܢܝ ܝܠܗ صفة، it's an adjective. ܡܐܟ ܕܥܒܝܪܝ ܓܠܓܡܫ ܕܐܟܝ ܫܪܐ ܠܝ ܫܡܚܬ ܗܪ ܗܕܟ ܝܠܗ ܡܢ ܫܡܚܐ، ܝܥܢܝ ܪܝܚܐ ܠܐ ܒܣܝܡܐ. ܗܝܓܗ ܕܐܡܪܬ ܠܗ ܫܡܚܬ، ܝܥܢܝ ܪܝܚܐ ܠܐ ܒܣܝܡܐ، ܫܡܘܚܬܐ، ܡܐܟ ܕܐܡܝܪܢ ܐܝܢ ܝܠܗ ܙܢܝܬܐ، ܓܝܪܬܐ، ܡܘܨܠܬܐ ܡܢ ܩܕܪܐ ܓܘ ܟܢܘܫܝܐ، ܝܢ ܓܘ community، ܐܝܟ ܕܐܢܝ ܚܫܒܝ ܗܘܘ. ܬܦܝܩ ܠܗ ܐܘܪܚܐ ܕܐܢܟܝܕܘ ܠܫܡܚܬ. ܫܡܚܬ ܝܠܗ، ܝܥܢܝ ܩܕ ܕܦܠܚܐ ܕܗܘ ܫܘܠܐ، ܝܥܢܝ ܐܝܟ ܕܝܠܗ ܐܝܢ، ܝܠܗ ܚܡܬܐ، ܫܦܝܪܬܐ، ܡܨܝܐ ܓܪܫܐ ܠܗ ܗܘ ܐܘܪܙܐ، ܝܢ ܗܘ ܐܢܫܐ ܕܝܠܗ ܒܪܩܘܒܠ ܕܝܗ، ܒܫܘܦܪܐ ܕܝܗ، ܒܫܕܘܠܐ ܕܝܗ، ܒܚܪܫܐ ܕܝܗ، ܝܥܢܝ ܐܝܟ ܢܩܒܐ، ܚܪܫܐ ܠܗ ܘܦܬܠܐ ܠܗ ܕܐܟܝ ܕܒܥܝܐ. ܬܦܝܩ ܠܗ ܐܢܟܝܕܘ ܗܘ ܓܢܒܪܐ، ܗܘ ܚܝܠܢܐ، ܠܐܘܪܚܐ ܕܝܗ. ܩܡ ܚܙܐ ܠܗ، ܝܥܢܝ، ܚܡܬܐ ܘܫܛܪܢܬܐ ܘܫܦܝܪܬܐ، ܡܨܐ ܠܗ ܓܪܫܐ ܠܗ ܐܢܟܝܕܘ ܠܐܘܪܚܐ، ܐܘܪܚܐ ܕܐܝܢ ܒܥܝܐ ܠܗ. ܩܡ ܢܒܠܐ ܠܗ ܠܚܕܐ ܐܘܪܚܐ ܐܚܪܬܐ، ܕܡܟ ܠܗ ܐܢܟܝܕܘ ܡܢܗ، ܐܫܬܐ ܠܝܠܘ̈ܬܐ، ܐܫܬܐ ܝܘܡܬ̈ܐ ܘܫܒܥܐ ܠܝܠܘ̈ܬܐ، ܘܐܟܝܠ ܠܗ ܘܫܬܐ ܠܗ. ܝܘܡܐ ܕܠܐ ܝܘܡܐ، ܝܥܢܝ ܗܝ ܚܝܘܬܐ ܕܐܢܝ ܝܘܡܢ̈ܐ ܕܚܝܐ ܠܗ ܐܢܟܝܕܘ ܡܢ ܫܡܟܬ، ܡܫܘܚܠܦ ܠܗ ܠܟܝܢܐ ܕܐܢܟܝܕܘ ܪܒܐ. ܕܐܟܝ؟ ܐܝܟ ܕܐܡܝܪܝ، ܐܢܟܝܕܘ ܝܗܘܐ ܚܕ ܐܢܫܐ ܒܪܒܪܝܐ، ܝܗܘܐ ܚܕ ܐܢܫܐ ܒܕܘܝܐ ܡܨܚ ܐܡܪܚ ܠܗ، nomadic person. ܪܓܫ ܠܗ ܠܓܢܗ ܩܕ ܐܘܐ ܠܐ ܝܠܗ ܐܘܢ. ܚܝܠܐ ܕܝܗ، ܝܥܢܝ ܚܝܠܐ ܕܓܘܫܡܐ، ܒܨܪܗ. ܐܝܐ ܚܕ. ܩܡ ܠܗ ܐܝ ܡܠܘܦܐ ܠܗ ܕܐܟܝ ܝܬܒ ܐܟܠ ܡܐܟ ܐܢܫ̈ܐ، ܝܥܢܝ ܐܘܐ ܝܠܝܦܐ ܗܘܐ ܓܘ ܕܐܟܝ ܕܐܡܪܚ ܓܘ ܓܕܢ̈ܐ، ܡܢܕܝ ܕܚܙܐ ܗܘܐ ܐܟܠ ܗܘܐ، ܝܥܢܝ ܐܝܟ ܚܕ حيوان، ܝܥܢܝ ܠܐ ܐܝܟ ܒܪܢܫܐ. ܩܡ ܡܠܦܐ ܠܗ ܕܐܟܝ ܐܟܠ. ܣܘܕܪܐ ܕܝܗ ܩܡ ܣܪܛܐ ܠܗ ܬܪܝ ܩܛܥ̈ܐ، ܚܕ ܡܟܘܣܐ ܠܗ ܓܢܗ ܘܗܘ ܣܗܡܐ ܐܚܪܢܐ ܩܡ ܝܗܒܐ ܠܗ ܕܐܘܢ، ܝܥܢܝ ܡܟܣܐ ܓܢܗ. ܩܡ ܡܠܦܐ ܠܗ ܕܐܟܝ ܡܨܘܬ، ܕܐܟܝ ܓܘܓ، ܕܐܟܝ ܐܙܠ، ܕܐܟܝ ܐܬܐ، ܕܐܟܝ ܚܒܛ. ܝܗܒ ܠܗ ܐܠܗ ܠܒܐ ܩܕ إنه ܝܥܢܝ ܐܢܟܝܕܘ ܓܪܓ ܪܝܡ ܡܛܐ ܠܗܘ ܫܘܝܐ ܕܝܠܗ ܓܠܓܡܫ. ܕܗܘܐ ܒܗܘ ܚܝܠܐ ܘܒܗܘ ܩܕܪܐ ܕܐܝܬ ܠܗ ܓܠܓܡܫ. ܣܒܒ ܓܠܓܡܫ ܐܝܟ ܡܠܟܐ ܗܘܐ ܗܘܐ. ܝܥܢܝ ܐܢܬ ܠܐ ܝܘܬ ܒܘܫ ܒܨܘܪܐ ܡܢ ܓܠܓܡܫ، ܓܪܓ ܡܛܬ، ܓܪܓ ܐܙܠܬ ܚܙܬ ܓܠܓܡܫ ܘܗܘܬ ܐܚܘܬܐ ܕܝܗ، ܠܐ ܗܘܬ ܒܘܫ ܒܨܘܪܐ ܡܢܗ. ܐܢܐ ܡܢܕܝܢ̈ܐ، ܝܥܢܝ، ܡܨܚ ܐܣܪܚ ܠܗ ܟܠ ܐܢܐ ܡܢܕܝܢ̈ܐ ܒܚܕܕܐ، ܝܥܢܝ ܐܝܐ ܡܛܘܪܨ ܠܗ ܐܢܫܐ ܚܕܬܐ، ܐܝܟ ܕܐܢ ܒܪܐ ܠܗ ܒܪܢܫܐ ܚܕܬܐ، ܡܘܠܦ ܠܗ ܐܠܗ ܐܝܟ ܕܝܡܐ ܡܠܦܐ ܠܗ ܒܪܘܢܐ ܕܐܟܝ ܠܒܫ، ܕܐܟܝ ܐܟܠ، ܕܐܟܝ ܫܬܐ، ܕܐܟܝ ܐܙܠ، ܕܐܟܝ ܐܬܐ، ܘܩܡ ܝܗܒܐ ܠܗ ܚܘܒܐ ܐܝܟ ܢܩܒܐ، ܕܐܝܢ، ܝܥܢܝ، ܝܠܗ ܗܘ ܡܒܘܥܐ ܕܦܠܛ ܡܢ ܓܘ ܕܝܗ ܗܘ ܚܘܒܐ، ܕܦܪܣܐ ܠܗ ܓܘ ܟܠܗ ܐܢܫ̈ܐ، ܝܥܢܝ ܐܝܟ ܢܩܒܐ ܘܓܒܪܐ. ܟܠܗ ܐܢܐ ܐܣܝܪܐ، ܝܥܢܝ ܒܕܐܗܐ ܢܩܒܐ ܕܝܠܗ ܫܡܐ ܕܝܗ ܫܡܟܬ، ܩܕ ܡܡܛܝܐ ܠܗ ܠܕܐܘܐ ܡܢܕܝ. ܐܝܢܐ ܒܪܩܘܒܠ ܕܐܝܐ، ܝܥܢܝ ܐܝܐ ܡܛܘܪܨ ܠܗ ܛܒܬܐ ܡܢ ܕܝܗ، ܚܘܫ ܐܡܪܚ ܒܕܐܘܐ ܦܨܠܐ. ܐܢܟܝܕܘ ܪܓܫ ܠܗ ܠܓܢܗ ܕܝܗ ܐܝܟ ܐܘܪܙܐ، ܐܝܟ ܚܕ ܓܒܪܐ، ܐܝܟ ܚܕ ܐܝܬ ܠܗ ܥܙܝܙܘܬ ܢܦܫܐ، ܡܨܚ ܐܡܪܚ ܠܗ. ܐܢܝܘܬܐ ܕܝܠܗ ܓܘܗ، selfishness، ܝܥܢܝ ܕܐܝܬ ܠܗ ܒܪܢܫܐ، ܘܐܝܟ ܓܒܪܐ ܒܙܘܕܐ، ܠܝܛܐ ܠܗ. ܠܝܛܐ ܠܗ ܕܠܐ، ܡܘܕܝ ܫܡܐ، ܫܡܟܬ، ܘܫܘܪܐ ܠܗ ܡܨܘܬܐ ܚܒܪ̈ܢܐ ܠܐ ܒܣܝܡ̈ܐ، ܘܠܝܛܐ ܠܗ ܒܚܕ ܦܨܠܐ، ܝܥܢܝ ܕܐܙܠܬ ܦܝܫܬ ܡܘܨܠܬܐ ܓܘ ܟܠܗ ܐܢܫ̈ܐ، ܐܙܠܬ، ܗܘ ܓܒܪܐ ܕܗܘܐ ܡܢܟ ܗܕܟܐ ܘܗܕܟܐ ܒܪܐ ܡܢܗ، ܗܕܟܐ ܡܢܕܝܢ̈ܐ. ܒܬܪ ܗܕܟ، ܐܝܡܢ ܕܥܒܕ ܠܗ ܗܕܟܐ ܦܫܡ ܠܗ. ܦܫܡ ܠܗ ܚܕܐ ܓܗܐ ܐܚܪܬܐ ܡܢ ܣܒܒ ܐܢ ܕܥܪ ܘܚܙܐ، ܝܥܢܝ ܩܕ ܐܝܐ ܩܡ ܫܚܠܦܐ ܠܗ ܡܢ ܐܗܘܠ ܠܐܗܘܠ، ܝܥܢܝ ܡܢ ܚܕ ܡܫܩܠܐ ܠܗܘ ܐܚܪܢܐ، ܕܥܪܗ ܒܚܒܪܐ ܕܝܗ ܘܦܫܡ ܠܗ ܠܕܐܢ ܡܢܕܝܢ̈ܐ ܕܩܡ ܐܡܪ، ܝܥܢܝ ܕܪܩܘܒܠ ܕܝܗ. ܡܫܘܪܐ ܠܗ ܚܕܐ ܓܗܐ ܐܚܪܬܐ ܡܕܪܘܣܐ ܨܘܪܬܐ ܕܝܗ ܘܒܚܩܪܐ ܠܗ ܒܙܘܕܐ ܡܢ ܣܒܒ ܥܒܕ ܠܗ ܨܦܝܘܬܐ ܡܢܗ ܕܝܗ. ܚܕܐ ܦܪܨܘܦܝܘܬܐ ܐܚܪܬܐ ܕܢܩܒܐ ܡܢ ܒܬܪ ܫܡܟܬ ܐܝܬܠܢ، ܫܡܐ ܝܠܗ ܥܫܬܪ. ܥܫܬܪ، ܝܥܢܝ ܐܝܐ ܒܘܫ ܦܝܫܬܐ ܝܠܗ ܦܪܝܣܬܐ، ܝܥܢܝ ܐܘܐ ܫܡܐ ܒܘܫ ܦܝܫܐ ܝܠܗ ܕܝܗ، ܝܠܗ ܐܠܗܬܐ ܕܚܘܒܐ ܘܫܡܝܢܘܬܐ ܘܩܪܒܐ. ܫܡܝܢܘܬܐ ܝܥܢܝ fertility، ܡܘܕܝ ܩܪܝܬܘܢ ܠܗ. ܘܩܪܒܐ ܝܥܢܝ ܕܦܠܫܐ. ܥܫܬܪ ܐܘܦ ܐܝܢ ܫܡܝܥܬܐ ܗܘܐ ܒܓܠܓܡܫ، ܐܝܡܢ ܕܚܙܐ ܠܗ ܓܠܓܡܫ ܩܡ ܒܥܝܐ ܠܗ. ܝܥܢܝ ܩܡ ܒܥܝܐ ܠܗ ܡܢ ܣܒܒ ܚܙܐ ܠܗ ܓܘܗ ܕܝܗ، ܝܥܢܝ ܐܢ ܫܘܡܗ̈ܐ، ܐܢ ܨܘܪ̈ܝܬܐ ܕܠܝܬ، ܝܥܢܝ ܚܕ ܐܘܪܙܐ ܐܚܪܢܐ، ܕܐܝܬ ܠܗ ܐܝܟ ܓܠܓܡܫ ܡܢ ܚܝܠܐ ܘܡܢ ܓܢܒܪܘܬܐ ܘܡܢ ܫܡܐ ܘܩܕܪܐ. ܢܦܠ ܠܗ ܒܚܘܒܐ ܡܢ ܕܝܗ. ܐܬܐ ܠܗ، ܝܥܢܝ ܐܝܢ ܡܘܚܙܐ ܠܗ، ܝܥܢܝ ܒܪܩܘܒܠ ܓܠܓܡܫ ܚܘܒܐ ܕܝܗ ܘܡܘܕܥ ܠܗ ܩܕ ܐܢܐ ܒܬ ܥܒܕܢܘܟ ܗܕܟܐ ܘܗܕܟܐ، ܐܢ ܐܢܬ ܦܝܫܬ ܩܐܠܝ، ܝܢ ܒܓܘܪܬ ܠܝ، ܒܓܘܪܚ ܚܕܕܐ، ܒܬ ܥܒܕܢܘܟ ܗܕܟܐ ܘܒܬ ܝܗܒܢܘܟ ܗܕܟܐ، ܡܢ ܣܒܒ ܐܝܢ، ܝܥܢܝ ܐܠܗܬܐ ܗܘܐ. ܓܠܓܡܫ ܠܐ ܪܙܐ ܠܗ، ܝܥܢܝ ܠܐ ܒܥܐ ܠܗ ܩܕ ܐܣܪ ܠܗ ܓܢܗ ܕܝܗ ܐܒܐ ܕܝܗ. ܘܐܝܬ ܗܘܐ ܚܕ ܕܘܪܫܐ، ܝܥܢܝ ܫܩܠܝܘܬܐ ܒܝܠ ܬܪܘܝ، ܝܥܢܝ ܒܝܠ ܓܠܓܡܫ ܘܥܫܬܪ. ܒܐܡܪܐ ܝܠܗ ܓܘ ܚܕ ܦܬܓܡܐ: ܡܐ ܒܝܗܒܢܟ ܐܢ ܐܝܟ ܒܟܬܐ ܫܩܠܢܟ؟ ܝܥܢܝ ܠܐ ܝܠܗ ܛܥܢܐ ܡܢܬܐ ܩܕ ܐܝܢ، ܐܝܡܢ ܕܐܝܢ ܒܫܪܝܐ ܝܠܗ ܨܒܝܢܐ ܕܝܗ، ܘܒܐܡܪܐ ܝܠܗ ܩܕ ܐܢܐ ܒܒܥܝܢܘܟ، ܝܥܢܝ ܗܘܝܬ ܛܠܠܝ، ܗܘܝܬ ܡܘܠܟܝ، ܗܘܝܬ ܕܝܝ، ܕܡܘܪܚ ܚܝܘܬܐ ܒܣܡܬܐ ܡܚܕܕܐ ܘܡܡܛܝܢܘܟ ܠܚܕ ܕܪܓܐ ܪܒܐ ܥܠܠ. ܠܐ ܝܠܗ ܗܘܝܐ ܗܕܟ ܘܠܐ ܝܠܗ ܪܙܝܐ، ܝܥܢܝ ܒܕܗܘ ܡܢܕܝ. ܡܢ ܗܕܟ ܒܫܒܩܐ ܝܠܗ، ܦܝܫܐ ܝܠܗ ܐܝܢ، ܝܥܢܝ ܡܐܟ ܕܐܡܪܬ ܟܪܒܐ ܝܠܗ ܡܢܗ ܐܝܡܢ ܕܐܘܢ ܠܐ ܝܠܗ ܐܬܝܐ ܠܐܘܪܚܐ ܡܢܗ ܕܝܗ ܒܕܗܘ ܦܨܠܐ ܕܐܝܢ ܒܒܥܝܐ ܝܠܗ. ܡܓܪܘܒܐ ܝܠܗ ܡܢ، ܕܐܡܪܚ ܡܘܬܒܐ ܐܚܪܢܐ ܕܡ ܒܘܫ ܓܘܪ̈ܢܐ، ܩܕ ܫܡܛܐ ܠܗ ܚܝܠܐ ܕܓܠܓܡܫ، ܡܛܪܘܣܐ ܝܠܗ ܚܕ ܟܠ ܕܐܟܝ ܕܒܥܝܐ، ܘܡܨܝܐ ܝܠܗ، ܝܥܢܝ ܒܚܕ ܦܨܠܐ ܩܕ ܚܝܠܐ ܕܓܠܓܡܫ ܒܬܒܪܐ ܝܠܗ. ܓܘ ܗܘܡܣܐ ܕܓܠܓܡܫ، ܐܝܬܢ، ܝܥܢܝ ܗܘ ܡܠܘܐܐ ܕܒܘܫ ܡܨܚ ܫܩܠܚ ܠܗ، ܝܥܢܝ ܒܘܫ ܓܘܪܐ ܝܠܗ ܡܬܘܡܝܘܬܐ، ܝܥܢܝ immortality، ܝܠܗ ܢܝܫܐ ܕܐܝܐ ܩܨܬ ܟܠܗ، ܝܢ ܕܐܝܐ epic، ܝܠܗ ܐܝܢ. ܠܐܟܐ ܐܝܡܢ ܒܬܒܪܐ ܝܠܗ، ܝܥܢܝ ܚܝܠܐ ܕܒܪܢܫܐ، ܝܥܢܝ ܠܐ ܐܝܟ ܓܠܓܡܫ، ܟܠ ܒܪܢܫܐ ܐܝܡܢ ܒܚܙܝܐ ܝܠܗ ܓܢܗ ܕܝܗ ܚܝܠܢܐ ܘܓܘ ܥܕܢܐ ܕܥܠܝܡܘܬܐ ܘܓܘ ܚܝܠܐ ܕܝܗ، ܒܚܫܒܐ ܝܠܗ ܕܚܝܐ، ܝܥܢܝ ܩܐ 100 ܫܢ̈ܐ، 200 ܫܢ̈ܐ، ܒܠܟܐ ܠܟܠܗ ܕܚܝ̈ܐ، ܝܥܢܝ ܠܐ ܦܪܩ. ܐܝܡܢ ܒܬܒܪܐ ܝܠܗ ܚܝܠܐ ܕܓܠܓܡܫ، ܘܒܝܕܥܝܐ ܝܠܗ ܒܬܪ ܕܝܠܗ ܙܠܐ ܐܢܟܝܕܘ، ܗܠܒܬ ܐܝܐ ܩܨܬ ܝܥܢܝ ܝܪܝܟܬܐ ܝܠܗ، ܐܝܡܢ ܕܐܢܟܝܕܘ ܒܡܝܬܐ ܝܠܗ ܒܬܒܪܐ ܝܠܗ ܚܝܠܐ ܕܝܗ، ܣܒܒ ܝܗܘܐ ܚܕ ܐܚܘܢܐ ܛܠܠܐ ܕܝܗ، ܒܫܡܐ ܝܠܗ ܘܒܚܝܐ ܝܠܗ، ܘܥܒܪܐ ܝܠܗ ܓܘ ܚܕܟܡܐ، ܝܥܢܝ ܥܕܢܬܐ ܪܒܐ ܥܝܩܐ، ܡܢ ܕܗܝ ܟܪܝܗܘܬܐ ܕܝܠܗ ܒܪܝܫܐ ܐܒܐ ܕܝܗ، ܘܒܝܕܥܝܐ ܝܠܗ ܩܕ ܐܘܢ، ܝܥܢܝ ܝܘܡܢ̈ܐ ܕܝܗ ܪܒܐ، ܝܥܢܝ ܟܪܝܐ ܒܬ ܗܘܝ ܓܘ ܚܝܘܬܐ. ܠܗܕܟ ܒܚܕܪܐ ܝܠܗ ܒܬܪ ܡܬܘܡܝܘܬܐ، ܝܥܢܝ ܕܐܟܝ ܒܬ ܦܝܫ، ܝܥܢܝ ܚܝ̈ܐ ܕܝܗ ܦܝܫܝ ܐܒܕܝܢܝ̈ܐ. ܗܝ ܥܕܢܐ ܒܐܙܠܐ ܝܠܗ ܡܒܩܘܪܐ ܡܢ ܪܒܐ، ܡܛܝܐ ܝܠܗ ܟܣ ܚܕܐ، ܐܝܢ ܠܐ ܝܠܗ ܡܘܕܟܪܐ ܫܡܐ، ܐܚܟܝ ܒܩܪܝܐ ܝܠܗ ܡܪܬܐ ܕܚܢܘܬܐ، ܚܢܘܬܐ ܝܥܢܝ ܕܘܟܢܐ ܫܘ ܕܐܡܪܚ، ܚܕ shop، ܝܥܢܝ ܙܥܘܪܐ. ܐܙܠܐ ܝܠܗ ܟܣ ܕܐܝ ܢܩܒܐ، ܡܒܩܘܪܐ ܝܠܗ ܡܢܗ ܕܝܗ ܠܚܕ ܓܠܐ ܕܦܝܫ، ܝܥܢܝ ܐܟܝܠܐ ܒܚܕ ܦܨܠܐ ܝܢ ܫܬܝܐ ܡܘܪܚܬܐ ܓܘ ܡܝܐ ܫܬܝܐ ܩܕ ܗܘ ܓܠܐ ܡܪܝܟ ܚܝ̈ܐ. ܗܝܓܗ ܒܐܡܪܐ ܝܠܗ ܚܕܟܡܐ ܦܠܢ ܕܘܟܬܐ ܝܠܗ ܘܒܬ ܐܙܠܬ ܬܡܐ ܘܡܛܬ ܐܠܗ ܘܡܝܬܬ ܡܢܗ ܕܝܗ ܘܬܥܒܕܬ ܗܕܟܐ، ܘܒܥܒܪܐ ܝܠܗ ܓܘ ܚܕܟܡܐ ܓܘܪ̈ܒܐ ܪܒܐ، ܐܝܢܐ ܠܐ ܝܠܗ، ܝܥܢܝ ܗܠ ܕܝܠܗ ܡܛܝܐ ܗܘ ܓܠܐ ܠܐܝܕܗ ܒܐܬܝܐ ܝܠܗ ܩܕ ܦܠܛ ܡܓܘ ܝܡܐ، ܝܥܢܝ ܗܠ ܕܡܛܐ ܠܒܪܙܐ ܘܒܐܟܠܐ ܝܠܗ ܚܕ ܗܝܘܢ، ܝܥܢܝ ܚܘܐ ܒܐܟܠܐ ܝܠܗ ܗܘ ܓܠܐ ܕܝܗ ܘܒܬܠܩܐ ܝܠܗ ܡܢܗ، ܒܫܡܐ ܝܠܗ ܚܕܐ ܓܗܐ ܐܚܪܬܐ. ܡܪܬܐ ܕܚܢܘܬܐ ܠܐܟܐ، ܐܝܢ ܝܠܗ ܚܟܝܡܘܬܐ ܕܝܗ ܒܐܬܝܐ ܝܠܗ ܠܐܟܐ، ܝܥܢܝ ܓܘ ܕܐܝܐ ܗܘܡܣܐ ܒܐܡܪܐ ܝܠܗ ܩܕ ܒܪܢܫܐ ܡܬܘܡܝܘܬܐ ܕܝܗ، ܝܥܢܝ ܟܠ ܐܝܢܝ ܕܗܘܐ ܐܢ ܢܩܒܐ ܐܢ ܐܘܪܙܐ ܠܐ ܝܠܗ ܒܗܘ ܫܘܠܐ، ܝܥܢܝ ܒܬ ܐܟܠܬ ܐܘܐ ܓܠܐ ܡܚܝܐ ܠܘܟ، ܐܠܐ ܒܥܒܕܘܟ، ܝܥܢܝ ܡܢܕܝ ܕܥܒܕܬ ܠܗ ܛܒܐ ܓܘ ܕܐܝܐ ܚܝܘܬܐ، ܐܘܢ ܒܬ ܦܝܫ ܛܠܠܘܟ ܡܬܘܡܝܐ، ܝܥܢܝ ܐܝܟ ܒܪܢܫܐ، ܐܝܟ ܦܪܨܘܦܐ، ܐܘܢ ܐܙܢܐ ܝܠܗ، ܝܥܢܝ ܠܝܬ ܚܕ ܕܦܐܫ ܗܪ ܘܗܪ. ܐܝܢܐ ܫܡܘܟ ܒܬ ܦܐܫ ܩܝܪܐ، ܩܕܪܘܟ ܒܬ ܦܐܫ ܙܝܕܐ ܒܢ ܡܢܕܝܢ̈ܐ ܘܒܢ ܦܘܠܚܢ̈ܐ ܛܒ̈ܐ ܕܝܘܬ ܘܐܢܬ ܥܒܕܐ ܠܗ ܓܘ ܚܝܘܬܘܟ، ܦܝܫܬ ܕܟܝܪܐ ܕܠܙܒܢܐ ܕܙܒܢܐ ܘܕܪܐ ܕܕܪܐ ܕܝܠܗ ܒܐܬܝܐ ܡܢ ܒܬܪ ܡܢܘܟ. ܐܝܐ ܝܠܗ ܡܬܘܡܝܘܬܐ ܕܐܢܬ ܛܠܒܬ ܠܗ، ܠܐ ܝܠܗ ܚܕ ܡܢܕܝ ܐܚܪܢܐ. ܟܠܢܐܝܬ، ܗܘܡܣܐ ܕܓܠܓܡܫ، ܐܢ، ܝܥܢܝ ܐܢܐ ܐܪܒܥܐ ܫܡܢ̈ܐ ܡܘܕܟܪܐ ܠܝ ܡܢ ܡܪܬܐ ܕܚܢܘܬܐ، ܝܥܢܝ ܚܡܫ ܢܩܒ̈ܐ ܝܢ ܒܟܬܬ̈ܐ، ܦܝܫܐ ܝܠܗ ܕܟܝܪܐ ܓܘ ܕܐܝܐ ܗܘܡܣܐ. ܐܢܐ ܚܡܫܐ، ܐܢ ܡܟܦܫܚ ܠܗ ܠܚܕܕܐ، ܟܠ ܕܐ ܒܫܘܠܐ ܕܝܗ، ܟܠ ܕܐ ܒܥܒܕܐ ܕܝܗ ܕܝܠܗ ܥܒܝܕܬܐ ܠܗ، ܝܢ ܓܪܐ ܕܝܗ ܕܝܠܗ ܫܩܝܠܬܐ ܠܗ ܓܘ ܕܐܝܐ ܗܘܡܣܐ، ممكن ܝܠܗ ܗܘܝܐ ܓܘ ܚܕ ܦܪܨܘܦܐ، ܝܥܢܝ ܓܘ ܕܐ ܢܩܒܐ، ܝܢ ܓܘ ܕܐ ܒܟܬܐ. ܡܢ ܣܒܒ ܐܢ ܝܠܗ ܟܠ ܕܐ ܘܠܝܬܐ ܫܩܝܠܬܐ ܠܐܟܐ، ܦܐ ܝܡܬܢ ܘܚܬܘܬܢ ܘܐܢ ܐܚܪ̈ܢܐ ܘܒܟܬܬܢ ܘܟܠܗ، ܟܠܗ ܐܢܐ ܓܪ̈ܐ ܥܒܕܝ ܠܗ. ܝܘܡܐܝܬ ܒܠܟܐ ܕܝ ܥܒܕܝ ܠܗ. ܐܝܢܐ ܒܪܢܫܐ، ܒܪܢܫܐ ܝܠܗ. ܗܪ ܠܐ ܛܥܢ ܡܢܬܐ، ܘܗܪ ܚܙܐ ܠܗ ܒܨܘܪܬܐ، ܘܠܐ ܝܗܒܠ ܠܗ ܗܘ ܩܕܪܐ. ܡܢ ܗܕܟ ܐܢܐ ܝܗܒܢ ܠܒܝܒܘܬܐ، ܘܠܒܐ ܠܒܝܒܘܬܐ ܝܥܢܝ encouraging. ܩܕ ܢܩܒܐ ܗܡܫܐ ܐܝ ܗܘܐ ܠܗ ܐܝܩܪܐ ܕܓܢܐ ܕܝܗ، ܐܝܢ ܝܗܒܐ ܚܝܠܐ ܠܓܢܐ ܕܝܗ، ܐܝܢ ܕܪܝܐ ܚܝܠܐ ܓܘ ܟܢܘܫܝܐ، ܓܘ community ܒܓܢܐ ܕܝܗ، ܓܘ society ܒܓܢܐ ܕܝܗ، ܩܕ ܐܢܐ ܝܘܢ ܘܒܬ ܗܘܝܢ ܘܠܐܟܐ ܘܓܪܝ ܘܩܕܪܝ ܪܒܐ ܝܠܗ، ܘܓܪܓ ܗܘܝܢ ܗܕܟܐ ܘܓܪܓ ܫܩܠܢ ܒܓܢܝ، ܡܢ ܣܒܒ ܐܦ ܚܕ ܠܐ ܝܗܒܠ ܠܗ ܗܝ ܚܩܘܬܐ ܐܠܐ ܕܝܗ، ܐܢ ܠܐ ܐܝܢ ܒܓܢܐ ܕܝܗ، ܝܥܢܝ ܫܩܠܐ ܠܗ ܘܡܛܝܐ ܐܠܐ ܕܝܗ. ܡܠܘܐܝ ܗܠ ܠܐܟܐ ܝܠܗ، ܠܐ ܒܥܝܢ ܡܪܝܚܢ ܒܙܘܕܐ، ܩܕ ܝܗܒܢ ܓܪܐ ܠܪܒܝ ܥܒܕܝܫܘܥ ܕܘܙܘܬܐ، ܐܝܟ ܕܐܡܝܪܝ ܐܘܐ ܡܡܠܠܐ ܐܢܐ ܟܬܝܒܬܢ ܫܢܬܐ ܕ97 ܓܘ ܕܐܝܐ ܡܓܠܬܐ، ܘܝܒܣܡ ܠܝ ܪܒܐ، ܝܥܢܝ ܦܪܨܘܦܐܝܬ ܪܒܝ ܡܚܒܢܐ، ܐܘܐ ܡܠܘܐܐ، ܘܒܗܝܒܝ ܝܘܢ ܩܕ ܡܨܐ ܠܝ ܕܡܡܛܝܢ ܚܕ ܪܥܝܢܐ ܛܒܐ ܩܐ ܟܠ ܚܕܐ ܚܡܬܐ ܕܝܠܗ ܝܬܝܒܬܐ ܠܐܟܐ، ܒܫܡܥܐ، ܕܫܩܠܐ ܝܘܬܪܢܐ، ܘܒܚܝܠܐ ܕܐܠܗܐ ܗܘܝܬܘܢ ܟܠܘܟܘܢ ܡܢܬܝܢ̈ܐ، ܘܐܝܟ ܕܚܫܝܚܐ ܝܬܘܢ، ܝܥܢܝ ܕܗܘܝܬܘܢ ܓܘ ܕܐܘܐ ܐܬܪܐ، ܝܢ ܩܐ ܐܘܡܬܢ ܟܠܢܐܝܬ، ܐܘܡܬܢ ܐܬܘܪܝܬܐ ܣܢܝܩܬܐ ܝܠܗ ܠܟܠ ܚܕ ܦܪܨܘܦܐ، ܘܣܗܡܐ ܙܘܕܐ ܠܢܩܒܐ ܕܝܢ ܩܕ ܗܘܝܐ ܥܒܕܬܐ ܘܦܠܚܬܐ ܘܓܢܒܪܬܐ ܘܡܚܙܝܐ ܚܝܠܐ ܕܝܗ ܘܐܝܩܪܐ ܕܝܗ ܓܘ ܟܠ ܐܝܟܐ ܕܗܘܝܐ. ܘܬܗܘܝܬܘܢ ܒܣܝܡ̈ܐ ܪܒܐ.